ଏବେ ଆମର୍ ସାର୍ ବିଜି ଅଛନ୍। ସାର୍ ଆସୁଛନ୍, ଆସୁଛନ୍। हम किधर जाएंगे? ତ ହ୍ୟାଲୋ, ଏବେ କାଁ କରୁଛ ଏଇଟା? ବସିଛୁ, ଡଙ୍ଗା ବସିଛୁ। ମୋବାଇଲ ପଡ଼ିଯିବା। ଠିକ୍, ମୁଇଁ ପେନ୍ ନୁରୁଥିଲି ହେତେ। ଓହୋ। मन ये साहिब जी, जाणे है सब जी, फिर भी बनाए बहाने। नैना नवाबी जी, देखे है सब जी, फिर भी न समझे इशारे। ଇଟାକୁ ଯିମୁ ଯେ। ଭିଡ଼ିଓ କଲ୍ କରମି, ଦେଖିବୁ। ଏ ଫଟୋ ପଇମାନେ କେନା ଦମା ଦେଖାନ୍ତା ରେ। ଠିକ୍, ଠିକ୍। ଇଟାକୁ ଯିମୁ ଯେ। ଭିଡ଼ିଓ କଲ୍ କରମି, ଦେଖିବୁ। ଏ ଫଟୋ ପଇମାନେ କେନା ଦମା ଦେଖାନ୍ତା ରେ। ତ ଏବେ ଆମେ ସାର୍ ବିଜି ଅଛନ୍। ସାର୍ ଆସୁଛନ୍, ଆସୁଛନ୍। ସାର୍ ଭଲସେ ଟିକେ, ଭଲସେ। ଆସୁନ୍ ସାର୍, ଆଗକେ। ସାର୍, ଭିଡ଼ିଓ ହଉଛେ ଇଟା। ଦର୍ଶନ, ଚାଲ, ଜାଣା ରେ ବାପ, ଟଙ୍କା। हम किधर जाएंगे? ଆମେ ପିଲାମାନେ। ଓ ହଏ। ତ ହ୍ୟାଲୋ, ଏବେ କାଁ କରୁଛ ହୋ ଇଟା? ବସିଛୁ, ଡଙ୍ଗା ବସିଛୁ। ମୋବାଇଲ ପଡ଼ିଯିବା। ଠିକ୍, ମୁଇଁ ପେନ୍ ନୁରୁଥିଲି ହେତେବେଲେ, ପରଫେକ୍ଟ। ଓହୋ। ତ ଏବେ ଆମର୍ ସିନ୍ ଆରେ, ସିନ୍ ଆରେ, ଇଟା। ଆହୋ, କହୋ। ମନ୍ଦିର ଦର୍ଶନ କରାଯାଉଛି।